ວັນນີ້ຈະພາມາດູປະເພນີງານແຕ່ງນະຄັບ. ອັນນີ້ແຫ່ຂັນໝາກແຫ່ເຂີຍນະຄັບທຸກຄົນ. ຂັນໝາກກໍມີອະໄລເຍອະແຍະນະຄັບທຸກຄົນ, ຕົ້ນກ້ວຍຕົ້ນອ້ອຍຫຍັງ. ແຫ່ເຂີຍມາແລ້ວກໍມາເຖິງຈຸດສຳຄັນນະທຸກຄົນ. ອັນນີ້ຄືໜ້າດ່ານແລກນະຄັບທຸກຄົນ. ເຂົາລຽກປະຕູເງິນປະຕູທອງນະຄັບທຸກຄົນນະ. ປະຕູເງິນປະຕູທອງກໍຈະປະມານນີ້ລະຄັບ. ດູເຂີຍກໍລໍເຂົ້າປະຕູເງິນປະຕູທອງເສັດແລ້ວກໍມາເຖິງຂັ້ນຕອນຈູງເຂີຍຂຶ້ນໄປຂັນໝາກນະຄັບທຸກຄົນ. ໃຜເຄີຍເປັນເຈົ້າບ່າວໝັ້ງ ຄອມເມັນມາບອກລາວແດ່ນະຄັບວ່າຂັ້ນຕອນນີ້ເປັນຍັງໄງໝັ້ງ. ມາເຖິງຕອນນີ້ນະຄັບທຸກຄົນ ເຖິງເວລາຈູງເຈົ້າບ່າວຂຶ້ນ ດົນແທ້ວະ ໄປຫາເຈົ້າສາວແລ້ວ. ຂັ້ນຕອນທີ່ຕື່ນເຕັ້ນ ທີ່ເຈົ້າບ່າວຕື່ນເຕັ້ນມາກທີ່ສຸດ. ຂັ້ນຕອນນີ້ຄືເວລາລ້າງເທົ້ານະຄັບທຸກຄົນ, ລ້າງເທົ້າໃຫ້ເຈົ້າບ່າວ ເພື່ອນຳເຈົ້າບ່າວໄປຫາເຈົ້າສາວ. ເສັດແລ້ວກໍຈ່າຍຄ່າຕິບກ່ອນ ຄ່ອຍຂຶ້ນໄດ້. ຈູງເຈົ້າບ່າວໄປຫາເຈົ້າສາວແລ້ວຄັບທຸກຄົນ, ໄປດູຂ້າງໃນກັນ ພິທີສູ່ຂວັນນະຄັບ. ເຫັນແລ້ວຕື່ນເຕັ້ນແທນທຸກຄົນ ເພາະລາວກໍຍັງໄມ່ເຄີຍແຕ່ງງານເໝືອນກັນນະຄັບທຸກຄົນ. ຢາກແຕ່ງງານເໝືອນກັນກັບເຂົາໝັ້ງ. ຂັ້ນຕອນນີ້ກໍຂັ້ນຕອນສຳຄັນອີກຢ່າງໜຶ່ງທຸກຄົນ, ພາເຈົ້າບ່າວເຈົ້າສາວມາສູ່ຂວັນບາຍສີນະຄັບທຸກຄົນ. ງານແຕ່ງອາດຈະໄມ່ເວີວັງອະລັງການຫຼູຫຼາໃຫຍ່ໂຕນະຄັບທຸກຄົນ, ແຕ່ກໍທຳລຽບໆລຽບງ່າຍ, ແຕ່ກໍຕື່ນເຕັ້ນສະໜຸກນະຄັບທຸກຄົນ ທີ່ເຫັນລູກຫຼານໄດ້ເປັນຝັ່ງເປັນຝານະຄັບທຸກຄົນ. ເຈົ້າສາວກໍສວຍ ເຈົ້າບ່າວກໍຫຼໍ່. ພິທີສູ່ຂວັນບາຍສີກັນນີ້ທຸກຄົນ, ບາຍສີພາຂວັນກໍປະມານນີ້ແຫຼະ, ຜູ້ເຖົ້າຜູ້ແກ່ ໄມ່ມີອະໄລເຍອະມາກມາຍນະຄັບທຸກຄົນ, ລຽບງ່າຍ ສະບາຍໆ ແຕ່ກໍໝົດງົບເຍອະເໝືອນກັນນະຄັບທຸກຄົນ. ເຫັນແລ້ວກໍຢາກແຕ່ງເໝືອນກັນເນາະ, ຫຍອກໆໆ. ເອົາມາຝາກພີ່ໆເພື່ອນໆທຸກຄົນນະຄັບ, ມາໃຫ້ດູວ່າບັນຍາກາດພາຍໃນງານກໍປະມານນີ້, ໄມ່ໄດ້ເວີວັງອະລັງການ ຫຼືວ່າອະໄລນະຄັບທຸກຄົນ, ແຕ່ກໍໝົດເຍອະຢູ່. ລໍເຂົ້າພິທີບາຍສີສູ່ຂວັນນະທຸກຄົນ, ລໍໃຫ້ເຂົາທຳພິທີ. ລາວເຂົາໄມ່ຄ່ອຍໃຊ້ພະກັນນະຄັບ, ແຕ່ຈະໃຊ້ໝໍສື່ ຫຼືໝໍທຳຂວັນນັ້ນເອງທຸກຄົນ. ທຳເສັດແລ້ວກໍຝ້າຍຜູກແຂນທີ່ປັກໄວ້ຕົງນີ້ ລາວກໍຈະເອົາມາຜູກໃຫ້ເຈົ້າບ່າວເຈົ້າສາວ ຫຼືຜູກໃຫ້ແຂກໃນງານກໍໄດ້ ຫຼືເພື່ອນໆກໍໄດ້ນະ. ເວລາສູ່ຂວັນບາຍສີກໍຈະນົບໃຫ້ສູງເທົ່ານີ້ນະຄັບ, ໃຫ້ມືເທົ່າກັບໜ້າຜາກ ເພື່ອຮັບຂວັນ. ຂັ້ນຕອນນີ້ແຫຼະຂັ້ນຕອນທີ່ເໜື່ອຍ ແລ້ວກໍປວດແຂນມາກທີ່ສຸດຂອງເຈົ້າບ່າວເຈົ້າສາວ. ກວ່າຈະເສັດພິທີກໍແຂນລ້າແຂນລ່ອຍ. ໃຜເຄີຍແຕ່ງກໍບອກໄດ້ນະຄັບ, ຄອມເມັນມາບອກກັນໄດ້ນະຄັບ ວ່າເປັນຍັງ. ເຫັນແລ້ວກໍຕື່ນເຕັ້ນແທນເຈົ້າບ່າວເຈົ້າສາວຈິງໆ. ສູ່ຂວັນບາຍສີເສັດແລ້ວກໍເລີ່ມ, ເຮົາຈະເລີ່ມມາຜູກແຂນເຈົ້າບ່າວເຈົ້າສາວກັນນະຄັບທຸກຄົນ. ວ່າໃຫ້ພອນເສັດອະໄລເສັດຮຽບຮ້ອຍ ກໍຍາດໆພີ່ນ້ອງ ພໍ່ແມ່ ເພື່ອນໆ ກໍຈະມາຜູກແຂນ ຫຼືມາໃຫ້ກຳລັງໃຈ ມາຜູກແຂນ ມາສູ່ຂວັນ ໃຫ້ຮັກກັນນານໆ. ພີ່ນ້ອງປ້ານ້າອາຜູກແຂນເສັດແລ້ວກໍສົມມາອະໄລເສັດແລ້ວກໍຂັ້ນຕອນຈູງເຈົ້າສາວເຈົ້າບ່າວເຂົ້າເຮືອນຫໍນະຄັບທຸກຄົນ. ນີ້ຂັ້ນຕອນນີ້ເປັນຂັ້ນຕອນທີ່ຕື່ນເຕັ້ນມາກໆ ທີ່ເຈົ້າບ່າວເຈົ້າສາວຈະໄດ້ເຂົ້າເຮືອນຫໍ ທີ່ເຂົາຮຽກວ່າຜູກແຂນປ້ອນໄຂ່. ສຸດທ້າຍໄມ່ໄດ້ປ້ອນໄຂ່ຢ່າງດຽວ ໂດນພິກປົ່ນເຕັມໆທຸກຄົນ. ພູດໄປພູດມາກໍໄດ້ເວລາຈູງເຂົ້າຈິງໆແລ້ວທຸກຄົນ. ພາເຈົ້າບ່າວເຂົ້າເຮືອນຫໍແລ້ວ ເຖິງວິທີຜູກແຂນປ້ອນໄຂ່ ກໍຂັ້ນຕອນນີ້ແຫຼະ ຂັ້ນຕອນສຳຄັນທີ່ສຸດຂອງເຈົ້າບ່າວເຈົ້າສາວ ທີ່ຕື່ນເຕັ້ນທີ່ສຸດ. ໄມ່ໄດ້ຕື່ນເຕັ້ນອະໄລນະຄັບ, ໄປກິນຂ້າວປ້ອນໄຂ່ດ້ວຍພິກປົ່ນໄຂ່ຕົ້ມ. ເປັນດ່ານທີ່ໄມ່ຢາກຈະເຈີ ຄືພິກປົ່ນຜູກແຂນປ້ອນໄຂ່ນີ້ທຸກຄົນຄັບ. ກິນພິກເຂົ້າໄປເຕັມໆ ເຈົ້າບ່າວເຈົ້າສາວກໍເຫື່ອແຕກເລີຍທີດຽວ. ເຫັນແລ້ວກໍຢາກມີໂມເມັນຢ່າງນີ້ຈັງເລີຍຄັບທຸກຄົນ. ວັນໄຫນຈະໄດ້ມີໂອກາດຢ່າງນີ້ບ້າງນາ. ຫຍອກໆໆ ເຮົາແກ່ແລ້ວຄົງຈະໄມ່ໄດ້ຫຼອກ. ເຫັນລູກເຫັນຫຼານມີຄວາມສຸກ ເຮົາກໍມີຄວາມສຸກໄປດ້ວຍທຸກຄົນຄັບ. ຂອບຄຸນທີ່ຕິດຕາມ ແລະ ດູເຮົາຈົນຈົບນະຄັບ. ຂອບຄຸນມາກໆ ເພື່ອນໆທີ່ສະໜັບສະໜູນເຮົາ ມາຕະຫຼອດ ແລ້ວກໍເຮົາກໍຈະໄປສະໜັບສະໜູນເພື່ອນຕະຫຼອດ.